အားလုံးပဲမင်္ဂလာပါသင်ကန်းစာအတစ်ဆာမယ်နော်ဒီနေ့သင်ကန်းစာရည်ချက်ကတော့တူဓာတွေကိုမြင်တတ်ဖို့ကွလတ်တွေကိုဖြည့်တတ်ဖို့ပြီးတော့အចောင်းရာထះနဲ့အချက်လက်တွေကိုရှာတတ်ဖို့ဖြစ်ပါတယ်မိကုံးပုံစံကတော့အလုံးပေါင်းနားထောင်မှုကမိကုံးပုံစံ2မျိုးတဲ့နောက်ပြီးတော့အဖက်မိကုံးမိကုံးပုံစံ2မျိုးဖြစ်ပါတယ်နားထောင်မှုမိကုံးကအចောင်းရာနဲ့တူဓာကိုရွေးပေးရုံပဲအဖက်မိကုံးမှကြာတော့ကွလတ်ဖြည့်တာတွေတူဓာရွေးတာတွေနောက်ပြီးတော့အចောင်းရာထះကနေအချက်လက်ရှာတာတွေဓာတ်တွေရှိပါတယ်အရင်ဆုံးနားထောင်မှုမိကုံးနဲ့နားထောင်ကြအောင် 선물하다. 송이, 여자 친구, 아르바이트, 시험 준비, 선수, 신청하다, 행사 17번 여자 친구한테 선물하고 싶은데 어떤 꽃이 좋을까요? 장미꽃이 좋을 것 같아요. 그럼,

နော်ဆံမှုလ하고싶은데လက်ဆောင်베친다. Alors 티투강마리오လက်ဆောင်베친다.어똥고치좋을까요?블로반가가오믈레တဲ့여자애က메이러메잉글이가ပြော래.타미고치좋을거같아요.닌시반가가오မယ်ထင်တယ်လို့ပြော래.ဒီနေရာမှာ메잉글이가ပိုင်းအောင်တဲ့သူပေါ့နော်.여자애ဆက်ပြော래.그럼다소ရင်타미고치로열송이주세요.닌시반세블릿베바.ကျွန်တော်မြန်မာဘာလိုပြောလဲ?닌시반세블릿베ပါ. ပန်းဆယ်ွင့်ပေးပါလို့ပဲပြောတယ်ကိုရီးယားမှာဂျာမီကိုစိုတော့ဒီအူရိုစရာလေးပါတယ်နန်းစီပန်းဖြင့်ဆယ်ွင့်ပေးပါလို့ပြောတော့ဒီနေရာမှာမြန်မာမှာထဲမပြောမိမဲ့ကိုရီးယားမှာထဲပြောတဲ့အတွက်ကြောင့်ကျမတို့ကဒီအူရိုလေးကိုတတိထားရမယ်နော်နန်းစီပန်းဆယ်ွင့်ပေးပါလို့ပြောထားတယ်ဒီပြောထားတဲ့အပြန်လှန်စကပြောရဲ့အချောင်းရာနဲ့တူတာကိုရွေးပေးရမယ်ဆိုတော့ဖတ်ကြည့်ကြအောင်နံပါတ်၁ကပြောတယ်남자는잠이고틀삽니다여자리야닌စီပန်းကိုဝယ်다တဲ့ဟုတ်လားယောက်ျားလေးရဲ့닌စီပန်းကို ဝယ်ရတယ်ဟုတ်တယ်ဆိုတော့ဒါလေးကခနာမှန်းသားမယ်ဒါဖြစ်နိုင်ပါတယ်အဖြစ်ရနမနှစ်ကယော자는ဆွန်မှုရ받습니다မိန်ကလေးကလက်ဆောင်ကိုလက်ခံရရှိတယ်အခုကျမတို့စကားပြောတဲ့မှာယောသားလေးနဲ့မိန်ကလေးနှစ်ယောက်ပြောသွားတယ်ထင်မှာအဲ့ဒီမိန်ကလေးကလက်ဆောင်ရတာလားမဟုတ်ဘူးเนาะအဲ့ဒီမိန်ကလေးကပန်းရောင်းတာဒါပေမဲ့ဒီနေရာမှာမိန်ကလေးကလို့ပြောထိုင်ကျမတို့ကသူ့ကောင်မလေးကိုပြောတာလားပန်းတယ်ကိုပြောတာလားဆိုတော့ယောမှာဆိုလိုပါအဓိကက 디미야마여자소라가반대ဖြစ်바래반대가래송야래လို့ပြောထားတဲ့အတွက်ကြောင့်မဟုတ်လို့မှားပါတယ်နံပါတ်3က져တော့남자는여자친구가없습니다여자래마까우마လေးမရှိဘူး칫뚜မရှိဘူးတဲ့သူ봐ပြောထားလဲ여자친구한테လို့ပြောထားတဲ့အတွက်ကြောင့်မရှိဘူးလို့ပြောတဲ့အတွက်ကြောင့်နံပါတ်3ကလည်းမှားပါတယ်နံပါတ်4ကတော့ 여자는 꽃이름을 잘 모릅니다. 맹글리아 매우 맹글리아 매우라 래. 나요 맹글리아 시방라두 디보가 래. 마래라피라 래. 여자래가시방고외래라피 래. 나 라. 나로나지메 18번 저는 방학에 아르바이트도 하고 여행도 했어요. 수미 씨는 뭐 했어요? 저는 도서관에서 시험 공부만 했어요. 그래요? 시험이 언제예요? 다음 주에 있어요. 그래서 오늘도 도서관에 공부하러 갈 거예요. 봐봐요.달에강선리야가더어두우대.자가별아장야네둘다를유해야마.너.저는방학에아르바이트도하고여자리야별래너.저는전어가래.방학에짱베예씨마아르바이트파타임을하고어챙반을하고어챙반을하고는을뚫고여행도했어요.카일래도하게래.수민씨는뭐했어요? 수미씨아오바리လောက်ခဲ့လဲတဲ့ဒါ యోజ ားလေးအမေးတာเนาะငါကတော့အချိန်ပိုင်းလောက်လဲလောက်ခဲ့တယ်ခကြီးလဲသွားခဲ့တယ်수미ရောဘာလောက်တလဲဆိုတော့메인글예ပြော래ဒီ녀아마권사권배이네슬픈목소리로스라가자러주마로네တော့မဆိုင်ပါဘူးဒါကအ딴သွေးမဲ့သူတွေအတွက်예ပေးထားတာเนาะဗာလဲ원내တဲ့အ딴လေးပေါ့အ색မကောင်းတဲ့အ딴လေး ਨੇ ပြော봐လို့ပြောတာအ색မကောင်းတဲ့အ딴 ਨੇ 바ပြော래저는도서관에서시험공부만했어요주마가로 사지라이마 사미보에 두에 사리 벨로 케레에 쯔가로 사지라이마 사미보에 두에 사리 벨로 케레 저는 도서관에서 아 시험 공부만 했어요 루비 어도 아래 넉 여자리에 참 이래 그래요 허우라 시험이 언제예요 사미보에야 베러레스랑 엥리가 다음 주에 있어요 나르바 마시래 그래서 오늘도 다장모로 디니일레. 도서관에 공부하러 갈 거예요. 사지라이고 사러포 떠봐매. 공부하러 갈 거예요. 다러우또 떠매. 사지라이고 사러포떠매တ 맹글리가 디로래디장าจารย์อะเน투지지야 여자는 도서관에 일하러 갑니다. 여자는 맹글리가 사지라이고เร 포떠ม 일하러 갑니다. 얼라포 떠매. 디마 바ပြ래 공부하러 로르하래ေ 남버1가말아 나, 버 지지자. 나자는 다음 주에 시험을 볼 겁니다. 여자는 나도바 마메허라여자 나도바 마라 다음 주에 있어요. 나도바마마메리 가래 나, 지 여자는 방학에 시험 준비를 했습니다. 메인글리가 방학 ຈ້ອງໄປແຍ່ຊິມາສາມີເວົ້າດ້ວຍປင်ສິນໝູ່ດີເລົກແດ່ແມງກີ້ຍາຈ້ອງໄປແຍ່ຊິມາສາມີເວົ້າດ້ວຍປင်ສິນໝູ່ດີເລົກເຊື່ອວ່າໝັ້ນຫນີບີຫນ້າເຕະບົເຊັດບີພັດຈິແມ່ຫນ້າຈະນຶ1ເດມເນຍະເຮງຫມົດກັດສມິດຍະລີກາອະລົກຕ້ອງຫມົດໂລແດ່ຄະຍີຫມົດວາກະຍາວູແດ່ຫນ້າອະປໍມາບາບິຍໍທາແຫຼະອະລົເລລົເດຄະຍີແລ້ວຕົ້ແດ່ລູບິຍໍແດ່ເຊື່ອວ່າດີມາແຫຼະມາເອົາອພຽ 왜 그래요? 어디 안 좋아요? 아침부터 머리가 너무 아파요. 지금은 열도 나고요. 그럼 일찍 가서 좀 쉬는 게 어때요? 감사합니다, 과장님. 이 일만 끝내고 가겠습니다. ဘာပြောသွားလဲခေါင်းစည်လေးလဲတစ်ချက်ကြည့်လိုက်မယ်နော်။대화내용과같은거။အဲ့တော့သကားပြောအကြောင်းအရင်းတူတာ၆ပဲရွေးရမှာဆိုတော့ယောက်ျားလေးကပြောတဲ့ဟာဖတ်ကြည့်ကြမယ်။걱정하는목소리로소레하가"다가어탄뜨င်းနေသူ들에대해아,세포들한테는얘기해봐"လို့얘기ထလာတော့ကျမတို့လည်းမဆိုင်အောင်ထားလိုက်မယ်။미영씨왜그래요?미영씨밥싫으လို့လဲ။미영씨바쁘다라래."어디안좋아요?네먹고무라"လို့ပြောတာ။"어디안좋아요?"ထ다가 ตเนยยาก็ไม ah, okay. the well, ่ค้าวมุล่ะสรว่าบ่าวပြောล่ะณีไม่ค้าวมุล่ะหลุเมดอ๋อมียองบาဖြစ်တာလဲณีမကောက်မူလာလို့ယောချာလျားမေးတယ်မင်းကြီးကပြောတယ်아친부터머리가너무아파요.뭐내กระเดก็คาวเนี่ยတအားไกတယ်.지금은열도나고요.아쿠รอ고디레뿌니เด래.맹글레ကပြော아쿠รอ고디레뿌니데ဆိုတော့ယောချာလျားပြောလဲ.กระดอง일찍가서라소인서서변ပြီးတော့톰쉬는게어때요?나라이ပါလား เนาะดิฮ่าก so ็เลยน้าไล่ปาล่ะဆိုတာလဲတိုက်ရိုက်ပြောရောเนาะနားတာလေးอ่ะဘယ်လိုနေမလဲလို့ပြောတာပေါ့ဒါပေမဲ့အဆင်ပြေအောင်သူကတော့နားไล่ပါလားလို့ပြောထားရယ်เนาะဒါဆိုရင်ဆောဆောပြန်ပြီးတော့နည်းနည်းလောက်နားไล่ပါလားဆိုတော့မင်းကြီးကဗာပြောလဲခံသာ맙니다과장님째수디마레매니저อี일만끝내고디얼ောက်လေးပဲ렛사ตัดပြီးတော့끝내다앞비ตัดတာပေါ့ဒီ얼ောက်လေးပဲ렛사ตัดပြီးတော့가겠습니다변라이빠매လို့မင်းကြီးကပြောတယ်ဆိုတော့အเจ้าရာနဲ့တူတာကိုကျမတို့ရွေးရမှာဆိုတော့ นัมเบอร์1ก็บอกว่าเลยนัมจานึซวีโกชีพอฮัมนิดายอจารียานาอาชินีเดหึยอจารียานาอาชินีเดนัมจานึซวีโกชีพอฮัมนิดายอจารียานาอาชินีเดเตนัมเบอร์1ก็ยอจานึอีรึทากึนเนซซึม니다เมงลีกาออลอึดึกงปีทวาบีเตเมงลียาออลอึดึกงปีทวาบีเนเนลาวเปียนซินซาจีออยอจารียาเซกปูราเมงลียานีมะกาวูอัยรอยอจารียานาไลปาลาโลเวบยอดายอจารียานาอาชินึนซอรายียามอฮอวูฮอดเดนอนาวทึกคือฮานัมเบอร์1กา မင် Hallelujah. Hallelujah. းကလေးကအလုပ်တွေအကုန်ပြီးသွားပြီတဲ့ဟုတ်လားမင်းကလေးကပြောထားလေဒါလေးလက်စသတ်ပြီးတော့သွားမယ်ဆိုတာပါကြီးလေမပီးသေးဘူးဒါလေးကိုလက်စတက်အောင်မယ်ပြီးမှသွားမယ်ဆိုတော့ဒါလည်းမှားနေသေးတာဗောနောက်ဆိုနံပါတ်3လေးဖတ်ကြည့်မလား34남자는집에가려고합니다여자가임변호놓နေတယ်တဲ့ဟုတ်လားမင်းကလေးက임변호놓မှာလीเนาะအဲ့တော့여자리가임변호놓တယ်ဆိုတော့လဲမှားတယ်여자는몸이좋지않습니다မင်းကလေးက 몸이 안 좋아요. 서서피번 김현수 선수가 와서 농구를 가르쳐 주는 행사가 있어요. 그래요? 제가 고등학생 때부터 좋아하는 선수인데. 그럼 같이 신청할래요? 이번 주까지 하면 돼요. 네. 좋아요. 나비비라 광고실에 대지니 대화 내용과 같은 것. 가별짱아오네가별아자리 김현수 선수가 김현수 아다마가 와서 라비로 두장보 라비로 두야 라비로 농구로가르쳐주는바스카버땜에행사가있어요.카나어 시, 시즌,두시즌시바데.아이러행사가카나래야래,어투시즌래야래,어시시즌워노.디로어시즌시데.여자리야ပြောတာက김현수소래아가자대마가라ပြီးတော့바스켓볼을땜베레어시즌시데.메인글레야바ပြော래.그래요.호우라데.제가고등학생때부터좋아하는선수인데.즈마가세랜장도보화그래가짜이케데 ກະຊາသမားဖြစ်ပါແດ່ເນາະຍ ෝජ າລີວ່າຮັບຮັບປຽວແລ້ວກະດອງຄາຊິສິນຊົງຫັລເລ요ດາຊູອີດູດູໂຕດີຊາຍິນປေးຈາມຫຼາດູດູຊິນປေးຈາມຫຼາອີບອນ2ກາຈິຫັມມ yeon ເດ요ດີດະແບອຶດວິນເລົ່ຍຍາແດ່ດີດະແບນົາຊົງທາປີໂດຍຊາຍິນປေးຍິນຍາແດ່ເຊໍເມິງກລີກາເນຈວາໂຍກ້ອງນາບໍໂຊປີໂດຍເນຍໍຕາປ ્યો ປີໂດຍທີຈ້ອງຍາເນດູດາໂອຢື້ຂາຍນາດີຈ້ອງຍາເນດູດາເຊໍພັດຈິຈິອໍນ ทีบาสเกตบอลกษาตมาอูไฉ่เตเรဟုတ်ล่ะบ้าลุเปียวทาแห่เม้งเล้กาเซ่ตันกระเดะกาไฉ่ลาดาဟုတ်တယ်ဟုတ်အဲ့တော့ไฉ่တယ်ဆိုတော့ဒါအမှန်နေပြီပေါ့ဒါိမဲစမတို့မေကုန်အဆုံးဒီဖတ်ကြီးမယ်နံပါတ်2ကပြောတာយុត្តាលីកាတဲ့ဟင်းសាရဲ관심이없어요ဒီအဆီစင်ဟိုစိတ်မဝင်စားဟုတ်យុត្តាលីရဲဒီအဆီစင်ဟိုစိတ်မဝင်စားဟုတ်လာយុត្តាលីရဲဒီအဆီစင်ဟိုစိတ်မဝင်စားဟုတ်ဆိုရင်ငါတို့အတူတူရှောက်ကြမလားလို့ပြောမယ်နော်ငါတို့အတူတူစရင်ပေးကြမလားလို့ပြောမယ်အဲ့ရော့ရားကမှားတယ်နံပါတ်3ကကြ 여자는다음주에신청할겁니다.레메잉글리가나우드뻬짜옌샾레이메뎃.메잉글리가나우드뻬짜옌사잉베레이메.디마바벼타라이이본주까지.디따뻬이본주까지사잉베야메လို့벼타တဲ့.ဒါကို나우드뻬မှာ샾မယ်ဆိုတော့ဒါမှားတာပေါ့နော်.နံပါတ်၄က쩌တော့여우자리가바스켓볼을땜베보လုတ်니데뎃.다음자는농구를가르치려고합니다.가르치다쓰라뜬짜라여우자리야셔야ပေါ.투땜베보လုတ်니데ဆိုတော့

몇년 전부터 모으고 있어요. 여기 외국 만화책도 있네요. 이건 어떻게 샀어요? 외국에 사는 친구들한테 부탁해서 받은 거예요. 봐ပြ S <S ော다래.광고실이래대체찌진메대화내용과같은것.제가보여어장야네둘다오배유쾌한다.เนาะ광고실메군광고실은또어두두배.예인소맹글이가보여래.감탄하며스라가어안원나반펴이네보เนาะ.안원마찬가지펴이네소러.디태하가도다가어탄뜨매두리땟얍타라서소러.주마루항내매타러우.와데.오데.เนาะ지배만화책이정말많네요. โอ้ไอ้มาการ์ตูนซาวุรတွေအများကြီးပဲ။တော့မိန်းကလေးอ่ะအံအောင်မခံပြောတာဗောနော်။အံအောင်ပြီးတော့ပြောတာဗော။အဲ့တော့ယောဇာလေးကပြောတယ်"チェがมาเนาะ책을좋아해서။여자애က봐ပြောလဲ"ကျွန်တော်ကကာတွန်းစာုပ်တွေကိုကြိုက်လို့몇년전부터롱게레넷တွေကလည်း몇년전으라넷အ ਨੇ ငယ်3၄넷ဗော။အတိအကျ3၄넷လေး3넷4넷ကိုပြောတာတော့မဟုတ်ဘူး။넷အ ਨੇ ငယ်ကိုပြောတာ။몇년전부터롱게레3 4넷ကလည်း뭐고있어요။슷ထာတာ။เนาะ슷နေတာ။ 여기맹글레야가별래어디마여기웨구마너텍도있네요.နိုင်ငံသားကနေထွက်တဲ့ဒီလိုမျိုးပြပအကနေထွက်တဲ့နိုင်ငံသားကကာတွန်းစာအုပ်တွေလည်းရှိတယ်เนาะ။เนาะအီကွန်ဘယ်လို샀어요?ဒါရီဘလူးဝဲထားတယ်။เนาะ맹글레야가말별래ဒီမှာနိုင်ငံသားကာတွန်းစာအုပ်တွေလည်းရှိတယ်တော့เนาะဒါရီဘလူးဝဲထားတယ်ဆိုတော့ယောက်ျားလေးကပြောလေဝဲကုကဲ사는ပြပမှာနေတဲ့ဒီနိုင်ငံသားမှာနေတဲ့ချင်းကူသူတန်း한테တငယ်ချင်းတွေကို 부탁해서아군이다운삐러받은거예요.락칸야유타라.เนาะ.비바마니다နိုင်ငံသားမှ니다တငယ်ချင်းတွေအကူအညီတောင်းပြီးတော့လက်ခံထားတာတဲ့။ဆိုတော့짓지야အောင်뚜다오쥐ရမယ်တဲ့။ဒီအချောင်းရာနဲ့뚜다오ဆိုတော့맹글리가ပြော래여자는남자하고만화책을샀습니다.맹글리가여자리네카တွန်း사오고왜걔래.맹글리가여자리네카တွန်း사오고왜걔래. မဟုတ်ဘူ says, so, းနော်မင်းကြီးရဲ့ယောက်ျားလေးအိမ်ကိုလိုက်လည်ရင်းနဲ့ကာတွန်းစာအုပ်တွေတွေ့နေတာဆိုတော့မဟုတ်ဘူး။နောက်ပြီးတော့남자는만화책을많이모았습니다.여자애야ကာတွန်းစာအုပ်တွေအများကြီးစုထားတယ်တဲ့။ဒါတော့ဟုတ်နေပြီ။ဒါဖြစ်နိုင်တယ်။နောက်တစ်ပုတ်ဆက်ပြီးတော့ဖတ်ကြည့်လိုက်မယ်။နံပါတ်3က여자는남자한테만화책을주었습니다.메인글리가여자애လေးကိုကာတွန်းစာအုပ်ပေးခဲ့တယ်။ အဲ့ဒီအကြောင်းကြီးကဒီတဲမှာမပါဘူးဟုတ်တယ်ဟုတ်ပြေးခဲ့တာမပါဘူးဆိုတော့မှာတယ်နံပါတ်4ရာကြတော့남자는만화책을사려고외국에갔습니다여자애가카툰사고고외보에အတွက်နိုင်ငံ좌သွားခဲ့တယ်တဲ့အဲ့လောက်ရှိတော့မဟုတ်ဘူးကာတွန်းစာအုပ်ဝယ်ဖို့နိုင်ငံ좌သွားတာမဟုတ်ဘူးနိုင်ငံ좌မှာနေတဲ့တငယ်ချင်းနေစီကနေသူအခုညတောင်းပြီးတော့ပဲယူထားတာဆိုတော့ဒီဟာလည်းမှာတယ်အဲ့တော့အဖြစ်မှန်ဘလောက်ဖြစ်မလဲကြတော့အဖြစ်မှန်က ဒီမှာယောက်ျားလေးကအစောက်တွေကိုကာတွန်းအစောက်တွေအများကြီးစုထားတယ်ဆိုတာအဖြစ်မှန်ဖြစ်အောင်ဖြစ်မှန်မှန်နံပါတ်1ပေါ့ရမယ်နော်အဲ့တော့ကျမတို့လေ့ကျင့်ခန်းလေးနေလို့ကြကြည့်ရအောင်လေ့ကျင့်ခန်းကဂျာမီကိုချူရောရေစုံကြီး주세요ခုနားရွာလဲကျမပြောတယ်ကျမတို့မစိမနှင်းစိပန်ဆယ်ပွင့်ပေးပါလို့ပဲပြောတယ်ကိုရီးယားမှာဒီနေရာမှာဗားထည့်ပေးရလဲဂျာမီကိုချူရောရေစုံကြီး주세요ဂျာမီကိုချူရောရေစုံကြီး주세요နှင်းစိပန်ဖြင့်ဆယ်ပွင့်ပေးပါလို့ပြောဒါကိုရီးယားစတိုင်ကိုကမှတ်ထားရမှာပေါ့ဒီလိုသုံးတယ်ပေါ့နော် 어디안좋아요?아네먹고몰라소인아파요.로베통로래야바래.담에사가오위사하고.대카들이디로통메대카들이홀로통메소인디로레빵통지바.어디안좋아요?네먹고몰라?เนาะ신는게어때요?는게어때요?쓰라가.다이라이바다떵이너디로높라이다블루니머래소래하가디로높지라이바라.소위투냐고타이톤네레이단ဖြစ်ပါ래.အဲ့တော့타이톤네레이단ကျမတို့디로တွဲလိုက်ချက်ထားရအောင်.는게 어때요? 다리레자로 하면 쉬는 게 어때요? 나라이팔라. 나라이 나라이팔라. 이불, 이불, 나라이의 이름을 이래으서 가야 래날아 나라이팔라로 표현을 하아이러 아파미고니스 비 도와주면 어? 여러가지 서비스 즐기다 피곤하다 유명하다 생각보다 연기 동화책 외국 강선 팟지 다음을 읽고 아바르고 파빌러 무음에다 파십시오 미국 미아 해봐서 바로 간나래사바에대바 미국 나바피간 아래 지지야몇달전 농해레 동리라 아아 우리 동네에 도예과 테마 피아노 학원이 생겼습니다 사니아드는 도그보라래 어머니는 미야리래 에리그 학원 에리때는저 앞을지날때마다시간이샙떠와다이아이티난창쉐야니아메샙떠와다이아메야바러우레소러한탐동안한탐동안스라가어떠자어떠어드윈고투아서서맞때옛닙이러피아노소리를디사니아아탄고데들으셨습니다나타온쾌바데데아메야티난창쉐얍비소인어똘리자옛비러사니아아탄우나타온네데 아이러오모니가아미가피아노도배우고싶어하시는거같아서아미가산야오듣이우채널에로틀인로เนาะ아미가산야오듣이우채널에로틀인로저는전화가로꺼랏을을라이데낳꺼랏을을라이데삐로총매아사바이마러오모니는아미하데나이가많아서아다지니레에트외창모로 학원에다니는것을들으며뜬난장때야돼야고부끄러워하셨습니다.두셔님께바다.어미야첫마방마로뜬난때야다샾다보.너.나우삐러하지만다베매요즘은아쿠틀어마로데 즐겁게뼈쉰소와네두학교에다니시고때나냥을뜯되삐러카금,탁아들이마가죽모으면서미다수띄송보에리버미다수띄송보에리마송녀와함께니마리네어두두바러우래용주도하십니다두티캇무디오레넣었다래어산니아티데버노티캇다이레넣데다라도투삐타래အကြောင်း이야ဗောဟင်း တို့ရဲ့မိကုန်းက기억에들어갈갈회고원하고앨마즈마를고르십시오.많은색깔을쥐봐.အဲ့တော့가가변나마시래디마시데.เนาะ အမေကသင်တ <아> န်းဒီစနီယာကိုသင်ယူချင်တယ်လို့ထင်လို့ငါကကွက်လပ်လုပ်လိုက်တယ်ဆိုတော့ကွက်လပ်ကိုဖြည့်ပြရမှာကွက်လပ်ကပြောထားလဲ가조모임에서말했습니다.미다수뒤송부에마투표여 खे 대.디데이베ဖြစ်နိုင်လား?다만모호ရင်피아도로사려고했습니다.사니야하고왜보넣ခဲ့တယ်.다ဖြည့်နိုင်라啵.เนาะ.나우삐러디피아도로함께연주했습니다.연주하다디카다.사니야오အတူတူတီးခတ်ခဲ့တယ်။ငါက မင်းရဲ့စနယအတူတူတိခတ်ခဲ့တယ်ဖြစ်နိုင်လားဗော။နော်။ပြီးတော့ဟာဂွန် ਨੇ ဒူနုတ်ကို해드렸습니다။တိတင်န်းဂျောင်းမှာသယင်းသွင်းပေးခဲ့တယ်တင်နန်းအပ်ပေးခဲ့တယ်နော်။တင်နန်းအပ်ပေးခဲ့တယ်ဆိုတာဖြစ်နိုင်မလား။ဘာဖြစ်နိုင်မလဲ။ပြောထားတဲ့ဝကြလေးဂျောင်းမှာဆိုရင်အမေကစနယစနယကိုသင်းယူချင်နေတယ်လို့ထင်တဲ့တော့ဂျောင်းကဘာလို့လုပ်ပေးတာအဆင်ပြေဆုံးဖြစ်မလဲ။နံပါတ်၄တင်နန်းအပ်ပေးခဲ့တယ်ဆိုတာအဆင်ပြေဆုံးပဲနော်။အဲ့တော့အဖြေကနံပါတ်၄ဖြစ်ပါတယ်။အဲ့တော့မိโกနောက်တစ်ခုထပ်ကြည့်ကြရအောင်။ 이글의내용과같은것을고르십시오.디사바이의아저야네투라오유에바데투라오유에바서라넘버1이가보여래어머님은즐겁게피아노를배우십니다.아미가벼쉰소아네사니야오뗀유니데.아미가벼쉰소아네사니야오뗀유니데.어,벼벼쉬쉬뗀니데.엄마바래.벼벼쉬쉬네튜션떵니데.뗀난창떵니데서라바래서다ผิด나이네.เนาะผิด나이네.다이메칸나리송내티팟찌야오.넘버1가바보여래서라 우리동네에는도예과때문에피아노학원이없습니다.알아봐이래.산야된다냥မရှိဘူးဒီမှာ봐လေ။산야된다냥ပေါ်လာပြီဆိုတာ봐တဲ့တောမရှိဘူးဆိုတဲ့ဟာကြီးက骂だぽเนาะ.骂れそういうのは次のクが저는어머니께째마가아미고래 피아노로가르쳐드립니다.산이야땡베데.주마가아미오산이야땡베데.ဟုတ်လား.주마땡베다မဟုတ်ဘူးလေနော်.အမေကတင်နန်းတက်နေတာ။ဒီမှာဟာကောနေတာနေတာဆိုတာပါတယ်။အဲ့တော့ဒီဟာကြီးကမဖြစ်နိုင်ဘူး။땡베데လို့ပြောတဲ့ကြားထဲကြောင့်မဖြစ်နိုင်ဘူးပေါ့နော်။နံပါတ်၄ကတော့အော်မော်ဒီနឹង家族들앞에서အမေ가မိသားစုတွေရှေ့မှာတဲ့.피아노를안치십니다.피아노를안치십니다.메가မိသားစုရှေ့မှာ산이야မဒီ우တွေဒီမှာ봐ပြောထားလဲယွန်주도하십니다. မ in ိမလေး ਨੇ အတူတူတီးတယ်လို့ပါတယ်ဒီမှာကမတီးဘူးလို့ပြောတဲ့အတွက်ကြောင်းဒါမှားတယ်ဆိုတော့အဖြေကဘယ်လောက်ဖြစ်ရမလဲအဖြေကဘယ်လောက်ဖြစ်မလဲရော်တော့ဘူးအဖြေကနံပါတ်1ဖြစ်မှာပေါ့เนาะ즐겁게피아노로배우십니다즐겁게학원에다니십니다이렇게하아ဖြေဖြစ်ရမှာပေါ့အဖြေကနံပါတ်1ဖြစ်ပါတယ်ရမယ်နော်နောက်တစ်ပုဒ်က인주시장은오래된시장입니다아래디인주시가တဲ့오래된시장 자기항난니다죄ဖြစ <speaking> ်바 no? 데죄항도쿠ဖြစ်바데보노그런데다비메요즘사람들아고나우바이루리하리데오래트윈시장디로항니다죄들이고좋아하지않아서뭐짜이데에트와창모로천한사람스라래두로벼라디니마챗소라라다오벼라라래두들이가저거졌습니다내도와바비데라래두들이내도와비데시장을새롭게바꾸기위해서 세고새롭게어뜩바꾸다라떵래다봐.ဈ anyway, um so, like ေးကိုအစ်တပြောင်းလဲဖို့အတွက်ခါ껠주인들은산신에세레마시레산신တွေဟာ시장에세레마젬미있는그림.쥐알의뽕이쇠원사부အကောင်네뽕이ယောက်뽕리고되촌시하다킨진떗다래삐러ခါ껠이름사이너메리고레예뿌게서서흘락래예ยี비러사이너메리우흘락래ဆန်းဆန်း래ยี비러 걸었습니다. 체소를 하자마래. 너체소를 하자래. 또나 비로 이 시장에서만 볼수 있는 디제마베 미나인데 볼수 있는 미나인데 디제마베 미나인데 다양한 물건 비스묘요 물건 과에비스밀라무 다양한 물건들 비스밀묘성원에 팔기 시작했습니다. 사뜬ပြီးတော့ရောင်းချခဲ့တယ်ဒီညမှာကျမတို့က기시작했습니다တဲ့ခုခုစပြီးတော့လုတ်ပါတယ်လို့ပြောတာရောင်းစတင်ပြီးတော့ရောင်းချခဲ့တယ်မြမမှာဆိုရင်စတင်ရောင်းချတာလို့သုံးတာဗောနော်အဲ့တော့시자개파퀸후부터세가병뇌သွားပြီးတဲ့နောက်မှာတဲ့လူတွေဟာပြန်ပြီးတော့꽹လဲ့လှုပ်လာပါတယ်တဲ့လူတွေဟာပြန်ပြီး꽹လဲ့လှုပ်လာလဲဆိုတော့မိကုန်းကောင်းစင်ဖတ်ကြည့်ကြရအောင်바ပြောထားလဲ기역게들어갈알맞은말가라고ဝင်ရောက်မဲ့တင့်တော်တဲ့အခါမှန်တဲ့အခါကိုယူပါဂအဖက်မှာရှိလဲ ทีมมาရှိတယ်အဲ့တော့ဂားရဲ့အရှင်းနာမှာပါကြီးရှိလဲဈေးကပြောင်းလဲသွားပြီးတဲ့နောက်ကဆာပြီးတော့တဲ့လူတွေကပြန်ပြီးတော့ကွတ်လက်ဖြစ်လာတဲ့ဈေးကပြောင်းလဲသွားတဲ့နောက်မှာလူတွေကကွတ်လက်ပြန်ဖြစ်လာတယ်ဆိုတော့ကြည့်ကြည့်အောင်နံပါတ်1ကပျံကြီးကိုအတင်းယူနေပါတယ်ပျံကြီးကိုအတင်းယူနေပါတယ်ကိုကွတ်လက်တဲ့ထဲကြီးလို့ရမှာလားအဆင်မပြေဘူးเนาะဈေးကပြောင်းလဲသွားပြီးတဲ့နောက်မှာလူတွေကပြန်ပြီးတော့ပျံကြီးနေယူတယ်မဖြစ်နိုင်ဘူးเนาะပြီးတော့อีโกส을찾아오고있습니다디니아오라နေကြပါတယ်찾아오다ဆိုတာက 샀다오다어두우면라다라고ပြော다.အဲ့တော့ဒီနေရာကို라နေပါ रे တဲ့။အော်ဒီကဖြစ်နိုင်တယ်ဟုတ်တယ်ဟုတ်။ဈေးရပြောင်းလဲသွားပြီးတဲ့နောက်မှာလူတွေကဒီနေရာကိုပြောင်းပြီးတော့라နေပါတယ်။နံပါတ်1ဖြစ်နိုင်တယ်။နံပါတ်3ကြည့်ကြအောင်။물건을전시하고있습니다. PC 씨를킨진ပြ다တယ်။ဒီနေရာမှာ PC 씨를킨진ပြ다တယ်ဆို면 PC 야도빠르.ဒါမှမဲ့ PC 송님을야온네로ပဲ빠라.킨진ပြ다라မဟုတ်.너도킨진ပြ다라봐라. but you got to คินซินปยตาล่ะဟုတ်တယ်ဟုတ်เทมีนึนครีมซือเร하우ปยตาအဲ့တော့ဒီနေရာမှာပစ္စည်းကိုခင်းကျင်းတယ်လို့ပြောရတဲ့အတွက်ကြောင့်မှာတယ်နံပါတ်၄ရာကြာတော့글씨를예쁘게쓰고있습니다.ဒီละเยสา ڑی วောเนาะสา ڑی ကိုလှလှလေးရေးနေပါတယ်တဲ့สา ڑی ကိုရေးနေတယ်ရေးပြီးတော့ချိတ်တယ်ဆိုတာတော့ပါတယ်ရေးနေတယ်လို့တော့မပြောဖို့ဖြစ်တဲ့အတွက်ကြောင့်ဒါอ่ะလဲမှန်တည်အောင်ねမှာတယ်ဆိုတော့พิมพ์မှာဘယ်လောက်พิมพ์မလဲရော်ဘုံဟွန်း ทีมมันก็ดีเนี่ยก็เปลี่ยนลาณีจาบาบีเนาะดีเนี่ยก็เปลี่ยนลาณีจาบาบีဖြစ်ပါတယ်ไอโรนอดบกชีอมเมนอดบกกาอจาวยาเนตูราโอยุยบาแนยงกวากาทึนกอสึลโกรือชิบชิยูตูรายุยจีอออินจูชีจางอึนเชกอเนเซโรแซงกยอซอยอเนาะเชเชกอเนเซโรแซงกยอซึมนิดาอินจูอินจูเซกาเดอคูนาบไพมะอึทปอลาราเดฮอลาอินจูเซกาโอแดทวินชีจางลอปโยทาเดโอแดทวินชีจาง ကြမ်းကြီးဟောင်းနှွမ်းနေတဲ့ဈေးဒါကိုမကြသေးခင်ကအစ်စ်ပေါ်တဲ့ဈေးဆိုတော့မှားတာပေါ့เนาะနံပါတ်နှစ်ကကျတော့အင်းကျူဈေးထဲမှာပဲဝယ်လို့ရတဲ့ပစ္စည်းတွေရှိတယ်ဟုတ်တယ်နော်ဒါကတော့မှန်တယ်။ဗာဖြစ်လို့လေဆိုတော့ပြီမာပြောထားတယ်ဒီဈေးမှာပဲမြေနိုင်တဲ့ပစ္စည်းတွေရှိတယ်ပြီးတော့အဲ့ဒီပစ္စည်းတွေကိုရောင်းတယ်ဆိုတော့ဒီဈေးမှာပဲဝယ်လို့ရတဲ့ပစ္စည်းတွေရှိတယ်ဆိုတာမှန်နေပြီ။ဒါပေမဲ့အဆုံးထိဖတ်ကြတာပေါ့အင်းကျူဈေးကိုလာတဲ့လူတွေကတဲ့ဂရိမ်을전시전시했습니다.ပစ္စည်းတွေကို ပကြပြပွဲတွေလုပ်ကြတယ်ဟုတ်လားခင်းချင်းပြတာတယ်အမှန်တော့အင်းကျူဈေးကခင်းချင်းပြတာဒီဈေးကိုလာတဲ့သူတွေကခင်းချင်းတာမဟုတ်တဲ့အတွက်ကြောင့်မှာတာနောက်ပြီးတော့ခါကဲဂျူရင်들은사이신이가아래시장에오는사람들에게세어라래류들을그래이름을써줍니다.넘메를예비되그래ဒီเจ้า야တော့မပါဘူးဟုတ်တယ်နော်သူတို့ဟာတို့ရဲ့사인넘메오다တို့လှလှ리예비쳇다လေเนาะဒီမှာက져တော့ ပြ S 1> <S 1> ေ <re> ာလာတဲ့လူတွေကခင်ဗျဘယ်သူဘောက်ဘယ်သူဒီနံပါတ်တွေကိုရေးပြတယ်လို့ပြောတဲ့အတွက်ကြောက်မှားပါတယ်အဲ့တော့အဖြေမှန်ဘယ်တော့ဖြင်မှာလဲအဖြေမှန်ကကျမတို့ကအဖြေမှန်ကနံပါတ်1ဖြည့်ရမှာပေါ့အင်းကျူဈေးတဲမှာဘယ်ဝယ်လို့ရတဲ့ပစ္စည်းတွေရှိတယ်ဆိုတာအမှန်ဖြည့်မှာပေါ့ရမလားနောက်တစ်ပုဒ်လောက်ဆက်ပြီးတော့ဖတ်ကြည့်ကြရအောင်ခေါင်းစဉ်ဖတ်ကြည့်ရအောင်다음을읽고아바로고팻ပြီးတော့무릎에답하십시오읽으면ဖြေပါဆိုတော့စာပိုက်တစ်ပိုက်မေကုနှစ်ပုတ်လာမှာပေါ့စာပိုက်လေးဖတ်ကြည့်ကြရအောင် 예전에아인동가데제꿈은주와의임맥가아인동가주와의임맥가유명한남매지대영화배우였습니다영화배우요신되요상ဖြစ်ပါတယ်เนาะ아인동가도주와의임맥가남매지대요신되요상ဖြစ်ပါတယ်하지만다비매배우가되는것은되요상도요피해야돼야가싱가포르다틴하다탓바ဖြစ်래오디오왔습니다카케바레 다장모로 그래서 저는 쯔마가 꽈날 놀라대래 다장모 마가 꽈날 놀라대 아이들에게 클링해읽고 동화책을 발에 요뒤오 뽐인사 오버 뽐인사 오고 읽어주는 팝자 아래 일입니다 높이 발래클닉을읽고 뽐인사 오 팝자 아래 높이 발에래. 나비로 배우는 아니지만 또 요상 너무 허비매. 저는 쯔마가 책을 읽으면서 사오고 팔인에 배우처럼띄우상띄어울로묘연기를합니다.띄우상ပြ바데.เนาะ아이들은클래앵애들이가제연기를보고좀하이띄우상မှု들을찌비러크게웃거나에러해해빠빠이다다마모혹박수를치면서박수를치면서라코띠인네좋아합니다.닛때 त 보자자바데.에러클래이들이가좀하이띄우상မှု찌비러해해빠빠이데다마모혹라코클와띠비러 त 보자레တဲ့. 배우가되지는못했지만띠어선디어피크으면야해비매저는저마가로지금제가하는일이그좀아놓니데얼록을아두마음에듭니다.예한 t 보자바데민담이로못필라이야비매아쿠놓니데얼록을레 t 보자바데로벼타라데다투베타라데아창이야버메곤광선팻지야기억에들어갈에러가테고웬야오야메 만간에스가알맞은말을고르십시오.유지야.가가변화시래디마시래.투의애씩마바시래.꽌랏의애씩나오바시래찌야면어.아이러민담이핏보소다가틴다라타캽데.다자오몰로젬마가꽌랏을룩케데.에꽌랏가바태인강믈래.베우루루만났습니다.띄어상님이네쫓혀데.아민담민담이네쫓혀데.삐러군방유명해졌습니다.체침에따삐러님에를찌도아래.소라묘아디꽌랏마태를어심비래. မပြေဘူးเนาะမပြေဘူးဆိုတော့နောက်တစ်ခုကြကြရအောင်다른일을찾았습니다.တခြားအလုပ်ကိုရှာခဲ့တယ်။အဲ့တော့မင်းသမီးဖြစ်ဖို့ဆိုတာထင်တာထက်ခက်တယ်။ဒါကြောင့်မလို့ညီမကတခြားအလုပ်ကိုရှာလိုက်တယ်။ဒါအဆင်ပြေတယ်။အဖြေကနံပါတ်3ဖြစ်နိုင်ပါတယ်เนาะ။အဲ့တော့၄ရာဗာပြောလဲသော်ရောရှင်းရှင်းကြိုးစား했습니다။ပ오비라ဂျူဂျူစ사လုံးလာ사이ထုတ်ခဲ့တယ်။ပ오비ဂျူဂျူစ사လုံးလာ사이ထုတ်ခဲ့တယ်ဆိုရင်နောက်ပွဲမှာသူမင်းသမီးဖြစ်တယ်ဆိုအကြောင်းရပါရမှာပေါ့။အဲ့ဒါကြီးမပါတဲ့အတွက်နံပါတ်၄ရာလည်းမဖြစ်နိုင်ဘူးဆိုတော့အဖြေကနံပါတ်3ဖြစ်ပါတယ်။ရမလား။အဖြေကနံပါတ်3 နောက်တစ်ခုကြည့်ကြရအောင်ဒီ글의내용으로디사바이의아저씨야네아이수있는것뛰나이네하우쥐바တဲ့အဲ့တော့디사바이의အကြောင်းအရာတဲကနေကိုကမှန်းဆလို့ရတာအသိရှိနိုင်တာကို쥐ပေးရမှာပေါ့ကြည့်ကြရအောင်သူ직업은영화배우입니다.쥐와의외모가တော့요신대요속상ဖြစ်ပါတယ်ဟုတ်လား쥐와의외모가요신대요속상လား쥐와의외모가봉민팻တဲ့သူလားအဲ့တော့요신대요속상ဆိုတော့빠다ပေါ့နော်လောလောဆယ်သူက봉민팻တဲ့룩ကိုလုပ်နေတာ 남만니까더라도저는직업을바꾸고싶습니다.점화가발놓친다네.얼룩이빵친네.얼룩빵친네서두디마바ပြေ <목마> ာ래.래시투놓니레얼룩고두마오메즈니다.두늑때들로ပြောထား래.အဲ့တော့얼룩빵친네서라못ဖြစ်နိုင်မှာပေါ့။เนาะ.အဲ့တော့넘버3와요.아이더는클레리하래.영화를보면서욕심을찌삐로욕심을찌삐로크게웃습니다.아야빠야해자래.ဟုတ်လား။ 클레아영신을찌비쉐다မဟုတ်တော့ तू တ िय ုတ်ဆောင်တာကို찌ပြီးရေတာ제연기를보고두디요ဆောင်나오찌ပြီးရေတာဒါမှ영신လို့ပြောတဲ့တွေ့ကြောင်ဒီကောင်ကြီးကမှားတာပေါ့เนาะ넘매리오찌찌အောင်제가책을읽어주면제가책을읽어주면즈마가사옷디오팻랅인네아이들은좋아합니다클레아가늑딱데돋보자래보노ဒီမှ तू ပြောတယ်မလားလက်ခုပ်လှော်아띠비돋보자자래ဆိုတော့디하အမှန်네ဆိုတော့အဖြေက ကိုတိနိုင်တာဒီစာပိုဒ်ထဲနေကိုတိနိုင်တာလေးတခုပဲရှိပါတယ်အဲ့တော့အဖြေကနံပါတ်4ဖြစ်ပါတယ်ရမလားအဲ့တော့ကျမတို့လေ့ကျင့်ခန်းလေ့ကျင့်ကြကြရအောင်လေ့ကျင့်ခန်း5 5ဘယ်우고싶어요 slash လေး부끄러워했어요 slash လေးဒီနေရာမှာကျမပြောရှင်းတာလည်းဆိုတော့ဟို배우고싶어요ဆိုလေးသာရှိလေးကိုကတခုခုတင်ယူနေယူနေတာဗောကိုကတင်ယူနေတာဆိုရင်배우고싶어요또명화တင်ယူနေတာဆိုရင်배우고싶어해요လို့လို့တောင်မှာလေး နော်သူများအတင်ယူခြင်းလည်းဆိုရင်ပြီးတော့ရှက်တယ်ကိုးရှက်တယ်ဆိုရင်ဘူကရဝရို့လို့သုံးတယ်ဒါပေမဲ့သူများရှက်တယ်ဆိုရင်တော့ဘူကရဝဟဲရို့လို့သုံးပါတယ်ဒါအောင်မအတိတ်ကာလနဲ့သုံးမှာဆိုရင်ဘူကရဝဟက်ဆောယုဖြစ်သွားတာပေါ့เนาะအဓိကကဒီအတိတ်ကာလတစ်ဒီနေရာမှာကဒီဝတ်ကြတွေမှာအောဟာတာဆိုတော့အောဟာတာဆိုတော့ဒီအတုံးနှုံးကအရေးကြီးတာเนาะအောဟာတာအောဟာတာဆိုတဲ့ဟာကဒီနှစ်ခုစလုံးမှာသုံးထားတာ 꼬가피 요, 요, 하고 싶어요, 배우고 싶어요. 두미 앞에다서 배우고 싶어 해요. 그리고 고가셔다서 부끄러워요. 두명 앞에다서 부끄러워 해요. အဲ့တော့အမအတိတ်ကာလနဲ့ပြောရင်ဘူကရဝဟဲ့စတော့ရဖြစ်မှာပေါ့နော်ပြီးတော့စိန်ကပူသားစိန်ကပူသားဆိုတာထင်တာထက်စိန်ကပူသား어려워요ထင်တာထက်ခက်တယ်ထင်တာထက်ຫຼားတယ်ထင်တာထက်ဆန်းပြေတယ်ပြောရင်ကျမတို့ကစိန်ကပူသားဆိုတာလေးကိုလည်းအလွတ်ကျက်ထားပေးပါအဲ့တော့ဩဟာသားရဲ့စိန်ကပူသားရဲ့နှစ်ခုမှတ်ထားပေးပါနော်နောက်သင်ခန်းစာမှာပြန်ပြီးတွေ့ကြမယ် gate တော့လေးပြင်မသွာကြပြီเนาะအဲ့တော့နောက်ဆုံးအနေနဲ့ကျမတို့သင်ခန်းစာတွေပို့ပြီးတော့မှတ်မိသွားအောင်နည်းနည်းလေးတ်ပြီးတော့ revision လေးပြန်လုပ်ကြည့်အောင်လေ့ကျင့်ခန်းလေးလုပ်ကြည့်ပါမို့เนาะအရင်ဆုံး အ딴ဖိုင်လေးကိုနားထောင်ပြီးတော့ကိုးတရားလိုလိုက်ပြောကြည့်ပါပြီးရင်အ딴ဖိုင်လေးကိုပဲပြန်ပြီးနားထောင်ပြီးတော့ဗမာလိုလည်းပြောကြည့်ပါပြီးရင်တို့မတို့အရေးကြီးတဲ့စကလုံးနေနဲ့လက်ချင်ခံနေထုတ်ပေးထားတာရှိတယ်မလားအဲ့ဒါလေးလည်း၅ခေါက်စီလောက်ဖတ်ပေးပါနော်ပြီးတော့အဖက်မေးခွန်းနေမှာကြာတော့ဖတ်မေးခွန်းနေလည်းအဲ့လိုပဲဒါတွေကိုလိုက်ဖတ်ပါဟောစာပိုက်တွေကို2ခေါက်စီဖတ်ပြီးရင်တချောင်းစီကိုဖတ်ပြီးတော့ဟိုဗမာလိုပြောကြည့်ပါပြီးသွားတဲ့ခါကျရင်အရေးကြီးတဲ့စကလုံးနေနဲ့နောက်ပြီးတော့ ติโลမျိုးเล็ดเงินงานนี่บ่ถ้าทีแลเปลี่ยนไปแล้วงาคอกเราพับปาสังเกตเนาะลึจะไล่บ่เนาะไอ้เนาะนอกเงินงานซาดิ่ตไวติ้งมา